መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም መተቅብለትና፣ ከፎ ህሌኩም? ለእግል ዮም ድሉይ ለህለ አክባር እግል ልትቀደም ቱ። ከሰልፍ ክሉ አርእስ አክባር። ሜርሐት ኤረትርያ፣ ምስር ወሶማል እብ ሰበት አምን ወመስኩበት መንጠቀትነ ዲብ አስመረ ሀድገው። ዲብ ምዲርየት ግንዳዕ እብ ሰበት መንፈዐት ሐርስ እግል 60 አዋልድ አንሳት ተእሂል ተሀየበ። እት 17 እዳረት ደዋይሕ ግንዳዕ ዲብ ሕፍዘት ማይ ወትርበት ሽቅል ልትሰርገል ሀላ። ዲብ ዓለም ዐደድ ሐይዋናት ከደን እብ 70 ምእታይት ክምሰል ነቅሰ ልትሀደግ ሀላ። እት ውላየት ፍሎሪዳ አምዋጅ ወሰረፋሪፍ ከሳር ለአጀሬ። ጅምሁርየት ቻይና ወጃፓን ናይ እቅትሳድ ወተጃረት ዕላቀት ፈርመያ። ምን አርእስ አክባር ተፋሲል አክባር። ርኢስ ኢሳያስ አፈወርቂ ወርኢስ ጅምሁርየት ምስር ዐብደልፈታሕ አልሲሲ ዮም 10 ኦክቶበር ሐቆ ድህር ዲብ ቃዐት ሀገር እተ ወደው ህድግ፣ ዲብ ጠወሮት ዕላቀት ክልኤ ለጀህት ወዝያድ እግል ትጠወር ለህለ አብካት እተ ክምሰልሁመ ናይ ሕበር አትሐዘዮት እተ ቅደይ ሀድገው። እትሊ ክፋል ወአተላላይ ጎማት ክልኤ ለጀህት ዲብ ምህም ቅደይ ላቱ ህድግ፣ ርኢስ ኢሳያስ ወርኢስ አልሲሲ፣ ሐሽሞት እድንያይ መባድእ ወቃኑን አሳስ ሰላም ወመንጠቀት ወመስኩበት ወመዓወነት ክምሰልቱ እንዴ ፈሀመው፣ ዝያደት ሕርየት ወውሕደት ምድር ድወል እለ መንጠቀት እግል ትትሐሸም እባ ገብአ ልግበእ ሰበብ፣ ዲብ ናይ ጅዋ ቅደይ ድወል እለ መንጠቀት ለገብእ አትባያእ እደይ እግል ልሸነክ፣ መስኩበት መንጠቀት እግል ትትአከድ፣ ጅህድ ሕበር እግል ልትደቀብ እተ ክምሰልሁመ፣ ዐማር ሕበር ዳይመት እግል ተህሌ ለሰዴ አርደት እግል ትጥፋሕ እት መፋሀመት በጽሐው። ክልኢቶም ለሜርሐት እብ ተውሳክ ዲብ ለትፈናተ መጃላት ለህሌት ዕላቀት መዓወነት እግል መትቀዳም ወዐማር ክልኦት ለሸዐብ እበ ትከድም ገበይ እግል ትጠወር ለህለ ምራድ ወመዳላይ እንዴ አከደው፣ እበ ትወቀለት እግል ትትከደም እተ ወለትፈናተ ናይ መንጠቀት ወእድንያ ቀድያት ወናይ ሕበር አህምየት ለቡ ናይ ጆቅራፍየት ወስያሰት በከስስ ፍንጌ ክልኤ ለደውለት ለገብእ ጎማት ስያሰት እግል ትደቀብ፣ እብ ውዘራእ ካርጅየት ለቄመት ህድግ ንዙም ለትወዴ ናይ ሕበር ለጅነት እግል ትትአሰስ አተፈቀው። ሜርሐት ኤረትርያ፣ ምስር ወሶማል ሐቆ እሊ ዲበ ወደው ህድግ ስላሲ፣ እብ ሰበት ሓለት ሶማል፣ እብ መጆብ እድንያይ ተጠውራት፣ መሻክል ሶማል ወናይ ማጽእ ወክድ አዋይኑ፣ እተ ክምሰልሁመ፣ ቅደይ አምን ወመዓወነት ምስል በሐር ቀያሕ ወባብ አልመንደብ ለልትሐደደ ድወል ህድግ ፋይሕ ወደው። ሰለስ ለሜርሐት ዲበ አፍገረዉ ናይ ሕበር ሸሬሕ፣ ዕላቀት ድወሎም እግል ትጠወር ወመቅደረት ዴሽ ወመአሰሳት ወጠኒ ሶማል እንዴ ትደቀበ፣ ኩሉ ጅንስ እርሃብ እግል ልትጋብህ ወሶማል ናይ ምድር ወበሐር ውሕደት አርዳ እግል ትትሐፈዝ እተ ለለቀድር ንቃጥ ክምሰል ትፋነው ሸርሐው። እተ መናሰበት ርኢስ አልሲሲ እብ ርኢስ ኢሳያስ አፈወርቂ ለወደያ እሉ ዐዙመት ሐምደ ቀደመ። እብ ጀህት ብዕደት ሜርሐት ምስር ወሶማል እተ ወደው ህድግ ዕላቀት ሽራከት ወመዓወነት እግል ልጠውሮ ትፋሀመው። ርኢስ ጅምሁርየት ምስር ዐብዱልፈታሕ አልሲሲ፣ ርኢስ ኢሳያስ አፈወርቂ እበ ወደዩ ለዐዙመት ዝያረት ረስምየት እግል ሊዴ ዮም ምን ገጽ ፈጅር አስመረ አተ። ርኢስ ጅምሁርየት ምስር ዐብዱልፈታሕ አልሲሲ ዮም ምን ገጽ ፈጅር አስመረ እተ አተ ዲብ ወክድ፣ ርኢስ ኢሳያስ አፈወርቂ ዲብ እድንያይ መከረይ ጥያራት ናይ ሕሽመት አሴራር ወነሺድ ወጠን ኤረትርያ ወምስር ለተሌት ከብቴ ረስምየት ወደ እሉ። ርኢስ ኢሳያስ እግል ርኢስ አልሲሲ ወምስሉ ለመጽአ ወዚር አምን ወጠን ሜጀር ጀነራል ዐባስ ካምል፣ ቃእድ ምጅልስ ርኢሲ ጀነራል አሕመድ ዐሊ ወወዚር ካርጅየት ዶክተር በድር አሕመድ ዐብዱልዓቲ ምስል ርኢስ አልሲሲ ማጽአም ዐለው። እት ዐደት ለከብቴ ውዘራእ ወውቁላም ሰብ ሰልጠት ጀብሀት ሸዕብየት እግል ዲሞቅራጥየት ወዐዳለት ሓድራም ዐለው። እሊ ክእነ ዲብ እንቱ፣ ርኢስ ሶማል ሐሰን ሼክ መሕሙድ ዮም ሐቆ ድህር ዲብ ቅዋት ጀው ኤረትርየ ልትደረቦ እግል ለህለው አንፋር ዴሽ ሶማል እንዴ በጽሐ ምስሎም ሀድገ። ርኢስ ምስር ዐብዱልፈታሕ አልሲሲ ወርኢስ ፈደራልየት ጀምሁርየት ሶማል ሐሰን ሼክ መሕሙድ ዝያረቶም ረስምየት እንዴ አትመመው ሐቆ ድህር ትሳርሐው። መክተብ ሐርስ ዲብ ምዴርየት ግንዳዕ መድረሰት ዲብ ግረ ሐረስቶት ለአሳሱ እብ ፍዕል ወነዘር ለተለ ተእሂል ዲብ ክልኦት ውካን እግል 60 አዋልድ አንሳት ተሀየበ። ለበርናምጅ ክፋል ናይላ ውዛረት ሐርስ ፍግርቱ ለሌት ቀዘ ለበ ሙነት እግል ኩሉ ወጠን እት ኩሉ ለህደፉ ምን ሰነት 2024 እስክ ሰነት 2028 ለገይስ ስታት ስትራቴጂ ናይ ሐምስ ሰነት ክምሰልቱ መስኡል መክተብ ሐርስ ዲበ ምዴርየት አሰይድ ግዴ ክፍላይ ሸርሐ። እት ፈረዕ ሐርስ ምዴርየት ቅብለት በሐር ቀያሕ ወኪለት መድረሰት ሐረስቶት እት ግረ ሐረስቶት ሻበት ፍትሓዊት ሙሴ፣ ለተእሂል አብሳር ተዋብ፣ ደወሪ ወሐ፣ ዐማር ዘርእ ወፈዋክክ ለከምክም ክምሰል ዐለ እንዴ ሐበረት፣ ዶር መስኡሊን እዳራት ደዋይሕ ወሰብ ሽርከት ጀሃት እግል ኢትትፈንተዮም አትፋቀደት። እተ ናይ ካቲመ ዐደት ለሐድረ ሙዲር ምዴርየት ግንዳዕ አሰይድ ዑመር የሕያ፣ ምን ወክድ እት ወክድ እብ ሰብ መቅደረት ሐርስ ለልትሀየብ መሓደራት እት ወቀሎት ፈዛዐት ሐረስቶት ዶር ቀድም ክም ሀለ እንተ ሐበረ፣ ምዋጥኒን ቀዘ ለበ ሙነት እግል ልአፍሩ አው እብ ዐውል ራትዕ መትነፈዐት እግል ልግብኦ ፋግር ለህለ በርናምጅ እግል ልታብዖ ክምሰል ወጅብ አፍሀመ። እሊ ክእነ ዲብ እንቱ፣ ዲብ 17 እዳረት ደዋይሕ ምዴርየት ግንዳዕ፣ ዲብ ሕፍዘት ማይ ወትርበት ካልኦት መዳንን አዳለዮት ሕፈር ሸተል፣ ሽቅየት ወአስንዮት ጀሪፋት፣ ሽቅየት አግቡይ ወከዘናት ነኣይሽ እቱ ለረከዘ በርናምጅ ዐመር፣ እብ ሸዐብ ወአንፋር ቅዋት ድፋዕ ልሰርገል ሀላ። መስኡል ውሕደት ዐመር እቅትሳድ አሰይድ ዳንኤል ብርሃኔ እግል ኤሪና እተ ሀበየ ሐብሬ፣ ዲብ ሐልፋ ስዕ ወርሕ ዝያድ 606 አልፍ መትር አክረት፣ 38,478 ምክዓብ ህዬ አሽረዐት እተ ክምሰልሁመ 18 ኪሎ ሜትር ገበይ ረድምየት ክምሰል ሸቀ ሸርሐ። እምበል እሊ፣ ዲብ እዳረት ደዋይሕ መሐበር እግል ሸቄ ለአንበታ ከዛን 50 ምእታይት ክምሰል በጽሐ፣ 458 አልፍ ዕጨይ ዌራይ ክምሰል ገበበ፣ ዲብ እዳረት ደዋይሕ መሐበር ለዓይተን ወነፋሲት ህዬ ዝያድ 100 አልፍ ዕጨት ክምሰል ሸተለ ወዲብ ደረጀት ሰኔት ክምሰል በጽሐ አፍሀመ። ህቱ እንዴ አትለ፣ ዲብ እዳረት ደዋይሕ ሸባሕ መትክል አብየት ዐድ ሹመ፣ 29,354 ምትር ዓግም ክምሰል ሰነ እንዴ ሐበረ፣ ዲብ መርከዝ ሸትል ማያት ከሞም ዝያድ 41 አልፍ ሸትለት ክምሰል ሸተለያመ ክምሰል ዳለ አከደ። ሐይሳም ሙተቅበለትና አክባር ቀበት ዐድ ዲብል እንዴ አትማምና፣ አዜ ለእቱ ንትዐዴ አክባር ካርጅ ቱ። እተ ሐልፈየ 50 ሰነት እብ ደረጀት ዐለም ብዝሒ ሐይዋናት ከደን እብ ዝያድ 70 ምእታይት ክምሰል ነቅሰ ተቃሪር ሙነዘመት ምጅልስ ቅራን ሸሬሕ። ለዕልብ እብ ፍንቲት ዲብ ሐልፈየ 10 ሰነት ክምሰል ወሰካ ዲብ ለሐብር ለተቅሪር፣ ደማር መሳክብ ለሐይዋናት አግዳ ሰበብ ክምሰልቱ አፍሀመ። እብ ሰበብላ ዛህረት ዕልብ ናይለ ለጅእ ሐይዋናት ከደን ዘይድ ክምሰል ሀለ ሰብ መቅደረት ድዋር ለሐብሮ። እግል ሕፍዘት ድዋር ዝያድ 200 ደውለት ለፈርመየ እተ እድንያይት እትፋቅየት ዲብ ሰነት 2022 ክምሰል ባጽሐት፣ ምናተ ዲብ ፈዓልየታ ለትነስአ መባደራት ዐደድ እለ ክምሰል ኢኮን ሰበብ ለመቅደረት ለሐሙ። ሕፍዘት ምሒጣት ወአብሑር እት ደማነት ለእት ሰነት 2023 ለትበጽሐት እድንያይት እትፋቅየት እት ፍዕል እግል ትውዓል ምስዳር ክምሰል ኢትነሰአት መትጸገት ድዋር ሸርሖ። ለእትፋቅየት አስክ ሰነት 2030 እብ ወግም 30 ምእታይት ምን ዐባይ ምሒጣት ወአብሑር እብ ሸክል ሕዛዕ እግል ልትሐፈዝ ለልብል ንቃጥ ዐለ እተ። እት ውላየት ፍሎሪዳ አምሪከ ስዱፍ ለህላ ሚልተን ለትሰማ ሞጅ ወሰረፋሪፍ ዲብ አዳም ወማል ከሳር አጅረ። እብ ብቆትለ ጠቢዐት አስክ እለ ዕልቦም ለኢተአመረ ብዝሓም አንፋር ክምሰል መተው ዲብ ልሸረሕ፣ ዲብ 2 ሚልዮን ቤት ከህረበት ክምሰል በጥረት ሕቡር ህለ። ሞጅ ወሰረፋሪፍ ሚልተን ዲበ ሐልፈየ 10 ሰነት ዲበ ውላየት ምነ ሳደፈ ክእነ ለመስል ጅንስ ብቆት ለደቀበ እግል ልግበእ ክምሰል ቀድር ልትሐበር ህለ። እዳረትለ ውላየት ከሳር እግል ትውሓድ ለበዝሖ ስካን እግል ልግዓዞ አዋምር ሕሉፍት ክምሰል ህሌትመ ልትአመር። ለብቆት ዲብ ድዋራት ብዕድ አምሪካ እንዴ ተዐዴት ከሳር እግል ትወስክ ክምሰል ቀድር ወግም ህለ። ቀደም እለ ቅድመ ክልኤ ሳምን ዲብ ብዙሕ ድዋራት አምሪካ እበ ሳደፋ ሄለንስ ለትሰማ ክእነ ለመስል ሞጅ ወሰረፋሪፍ ዝያድ 200 ነፈር ክምሰል ቀትለ ለልዘከር ቱ። ጅምሁርየት ቻይና ወጃፓን ናይ እቅትሳድ ወትጃረት ዕላቀተን እግል ለአተርዳ ክምሰል ከድማ ሸርሐያ። ውዘራእ ካርጅየት ክልኢተን ለደውለት ዲብ ዮም 9 ኦክቶበር ዲበ ወደዉ ናይ ተለፉን ህድግ ዕላቀት ትጃረት ክልኤ ለጅሀት እባ ትነፍዕ ገበይ እግል ትጠወር ክምሰል ከድሞ አትአመረው። እተ ሐልፈት ሰነት መትባዳል ትጃረት ክልኤ ለደውለት ሐድ 330 ቢልዮን ዶላር ክም ዐለ፣ ለውዛራእ ዲብ ሸርሖም እብ ዕጹፍ እግል ልዕቤ ጅህድ ገብእ ክምሰል ሀለ አፍሀመው። እምበል እሊ ቻይና ወጃፓን ዲብ ጠወሮት ዓዳት፣ ሲያሐት፣ ተዕሊም፣ ሕፍዘት ድዋር ወብዕድ መጃላት እግል ልሳደያ ክምሰልተን ዲበ ህድግ አትአመረያ ከህለያ። ክልኤ ለደውለት ዲብ አድመኖት አምን መንጠቀት ሕበር እግል ልሽቀያ መዳለያን እኩዳት ህለያ። ሐይሳም ሙታብለትነ ለእግል ዮም ዱሉይ ለዐለ አኽባር ቀደም ተምም። አርእስ አኽባር እብ ድግማን። ሜርሐት ኤሪትርያ፣ ምስር ወሶማል እብ ሰበት አምን ወመስኩበት መንጠቀትና ዲብ አስመረ ሀድገው። ዲብ ምዴርየት ግንዳም እብ ሰበት መንፈዐት ሐርስ እግል 60 አወልድ አንሳት ተእሂል ተሀየበ። እት 17 እዳረት ደዋይሕ ግንዳዕ ዲብ ሕፍዘት ማይ ወትርበት ሽቅል ልሰርገል ሀላ። ዲብ ዐለምና ዐደድ ሐይዋናት ከደን እብ 70 ምእታይት ክምሰል ነቅሰ ተሀደገ። እት ውላየት ፍሎሪዳ እብ አምዋጅ ወሰረፋሪፍ ከሳር ጀረ ህላ። ወዲብ አክር ጅምሁርየት ቻይና ወጃፓን ናይ እቅትሳድ ወትጃረት ዕላቀት ፈርመያ። ከገድም ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እድልዮም ለዐልና አክባር ቀበት ዐድ ወካርጅ ዲብ ልታም ሀላ ወደሐን።